ওই লাইন চা বলো বা ন অলগ মানে না লেবে যাবে লাইন চা বলো বা যাই না বল লাইন চা বলো সো ই পে মানে চিলো যাবে ন তোমার তোমার লাইন তৈ হওয়া মানে লো আছে মানে লো বা ন অলগ মানে না লেবে যাবে ไก่ไล่กันน่ะจ่าวะเลยครับเนี่ยอไก่ไล่จ่าวะเลยอไก่เปลี่ยนแม่มาเลยเนี่ยเนาะ97 97มาเอามาเลยเอาตัวก็พาวเลยเนี่ยทีนี้จะพาวมาเลยกูล่ะกู ทีซาเปียกว่าได้ซาเปียบอลดูทองเนี่ยโกลาก็ย้ายเลยครับแกกวยเนี่ยก็ตลอดจี้กองนี่บาพี่เสียเล้ดก็มะแน่เปลี่ยนมาเสียเล้ดกวย ออนเล้เปียออนเล้ธรรมเนชั่นแนลออนเล้บาครับ มาเลยอยู่ใช่ป่ะก้าวมาโดนเลยก้าวมาโดนเลยโอ้โหเอาเลยก้าวเลยเปล่า ตัวนี้ก้าวหมดเตตลับมาบาเนี่ยตัวก้าวมาเนี่ยตัวดากรุสีกรุสีเนาะกรุสีเปลี่ยนไปมากูอาเทจินตากละกูลากองมอดูลากองกละเนาะดีนะเต้ดีนะเต้เอพี่กรุสีมาไตกะกละแกดุงเงินเล็กๆกละตาตะอุสุเลยจ่าดาบากูคัดได้หลูเนี่ย ไตกะกะละหย่องตรงเนี่ยตุ้ยออกมาบ่าตัวเราก้าวมาเด้กวยกองตะกองเนาะกวยเส้นกองตะกวยบ่าเปียกวยกองตะกวยบ่าอ่องลีก้าวเลยเปีย ของนี้เราดูปกติได้มาเว้ยถั่วละตัวนี้ก้าวมา35มา35มา35มามีว่าเลยกูละก่อนบัดจิมีว่าเลย
16မှာ13မှာ16မှာအင်းကြီးအနီးဘောင်းမီအနီးအောင်လေးအထက်ဂျင်းနတာ1နော်ဂျင်းနတာ1ကလပ်ပါဟိုဘက်အင်းကြီးအဖြူဘောင်းမီအနက်ကိုလာကုန်ကလပ်နော်ကိုလာကုန်တို့ဒါအုပ်စုစီပါဂရုစီကတွဲတွေပါတော်လေးပွဲကောင်းနေပါလေ။ဟာအတ္တိမိပါပြီ။အောင်လေးကိုကောင်းနေဗျာ။တော်ကောင်းနေဗျာ။တော်ကောင်းနေ။ကြောက်စရာကြီးပါ။ကိုအတ္တိညက်စေပါ။ကျွန်တော်လူလေးပါဗျ။ဟာကောင်းနေ။ရှင်နေအမှတ်ဆိုတော့ဗျာနှမျောစရာကြီးအဲ့ဒါပြေးလို့ဆောင်ပါဗျာကျေချာဟောင်းလာပဲပတ်တိရတော့နော်ဆွဲတွေပဲပဲအဓိကထားတော့နေပါတယ်ဆိုတော့ကောင်းပါတယ်စကူစလေးမှာပါအထက်ကြီးကတော့ဘလောက်ကောင်ရဲ့ကတူချောင်းနေပါတယ်နော်မိတော့မှာမကြတော့ပါဘူးမကြမီချိန်ထဲမှာမိတော့ချောင်းနေပါတယ်သူရဲ့ရိုက်ပေါက်တွေကံပြီးကောင်းနေဗျာစနစ်လက်မှတ်နဲ့ဒီလက်မှတ်ပါတယ်တော့ကောင်းနေခက်ခက်တော်လေးကောင်းတဲ့ပွဲတွေဖြစ်နေပါပြီ။ဒီတိုက်ခုပဲ။တမူးစော။တမူးစော။ခဏအားရ။ခဏလေးကြီး။ဆုံးနော်။ကောင်းတူလေး။ကောင်းနမ16မှာโอเคกรุสีပါဗျာกรุสีဒါกรุสีပွဲပါกรุสีอ่ะဒီနှစ်သိန်းอ่ะညောင်းလုံးไซกาคลับเนี่ยတွေ့ဆုံมาပါအแทอောင်လေးဂျီနတာ1ကိုလာကို FC อ่ะမောင်တူကိုလာကိုเนาะဒါกรุสีပွဲစဉ်โอ้เช็ดเปี่ยวเลยครับเช็ดเปี่ยวไปเลยครับโอเคครูดิก้องเลยครับยังคงเต้นเนี่ยยาตัวอาลองว่าครูครูดิไปเลยครับฉีก้องเลยครับอาลองครูดิกันไปเบกินนี่กันมาเว้ยครับเนาะနေနေရဘောနမေကြီးရှင်သမားတွေပါကန်လာအကောင်းနေဗျာစကူ27ဗျာတော့ပါကောင်းပါလေလေမစကူမဂိမ်း1ဘမကတော့ပြတ်သွားတယ်ဂိမ်း1ဟို
20 24 map okay one game ya one game game map ah ถอด ไป oh right ကိုလာကောင်အတင်းကဖိုက်တာကကိုလာကောင်နဲ့ဖိုက်တာကိုလာကောင်မယ်လေမောင်တူကလက်ပါမောင်တူကအနောက်စားပြီးတိုးတက်တယောက်ကဲဂိမ်းသွားပါပြီသွားတက်တော့25မှ28ပထမပွဲအနိုင်ရရှိပါတယ်ခင်ဗျာကဲဒုတိယပွဲနှစ်ပွဲပဲကံပါနော်နှစ်ပွဲပဲဆောင်းကဲအခုရင်းဆိုင်ကရှင်းမြိုင်နေတာကဂျင်းနေတိုင်း ကလတ်တက်အထက်အောင်လေးတို့ပင်လာတို့တင်းတယ်ကိုလာကောင်FC နော်ကိုလာကောင်မောင်တူအာကာနော်လိုက်လွင်တဲ့အာကာနော်အခုဒီပေကိုလိုက်လွင်တဲ့အာကာကြီးအာကာကြီးလိုက်ကြပါနော်အာကာကြီးကိုယ်တိုင်နဲ့ပွဲစဉ်မှာပါတယ်ခင်ဗျာအာကာကြီးအာကာဆက်လွင့်မယ်နော်အာကာကြီးဆက်လွင့်မယ်နော်โอเค ဒီပွဲလေးပြီးရင်တော့ပွဲစဉ်တော်တော်လေးကောင်းမဲ့ပွဲစဉ်တစ်ပွဲပါမြန်မာနိုင်ငံရဲ့တချင်ကနာမည်ကြီးเนาะကိုကလာလေးကိုအထက်ရဲ့အကိုကိုကလာလေးပွဲပါโอเคဒီပွဲစဉ်ပြီးရင်စပါမယ်ခင်ဗျာစပြီးတော့ကြည့်ရှုအားပေးကြပါเนาะ sweat e ပြန်နေလိုက်လွှင့်ပါလေခင်ဗျာ sweat e ပါ swe เนาะ yoyo e ပါ abc e ပါ เนาะ sweat e လိုက်ရတယ် ไอ้ล้วนนี่แหละครับเนี่ยคนละจีโร่เป็ดเนี่ยไม่ล้วนรู้สรว่าเราพี่มาอากาศล้วนท่าบาเลยเราพี่มาไล่ล้วนขึ้นไม่ใช่ป่าวเราก็เราอะเต็นนี่ป่าลุขึ้นตองพี่รอเราชุ่นเจ็ดนี่แหละล้วนน่ะป่าเวลาเนี่ยป่าบาเลยกุซอยเวลาเนี่ยอย่างแท้มาป่าเวลาเนี่ยออนลิอัดขึ้นป่า အကိုင်းဆဲနေပြီဟာမင်းအားဆဲနေဆဲနေပြီဒီပါကြည်ပြနိုင်တဲ့နေ့တကယ်ကြီးဆဲဒီတော့မသိဘူးဆဲဘယ်တော့အာရုံတော့တယ်နော်စက်တည်တုံးလဲကျွန်တော်ဘယ်လိုလို့ကျွန်တော်ပြေးတယ်မှာလာပြီးမဆဲပါနဲ့ဘာဖြစ်လဲအဲ့ဒါပြောတာလေအဲ့ဒါဒီပြောလိုက်ဘီဘလော့လဲခေါ်လို့ရှိလို့သူက ကောင်းနေပြီဗျာသူ့အော်နမနမဟိုမှာဝါဝါကြီးနဲ့အကလွန့်တာကြိုက်တယ်ဟိုးကောင်းနေဗျာကောင်းပါတော့ပါတော့ဆက်ကလွန့်ပြီဗျာအကကြီးအမင်းလွန့်လာလိုက်ကောင်းနေတယ်ဟိုကဝါဝါကြီးပဲ
ပြင်ပေးလို့ကြည့်ရပါတော့ဟုတ်ကဲ့ပါကိုမြအစားသားအလင်းပဲဟုတ်ကဲ့ပါကိုကျေးဇူးတင်ပါဗျာနော်ဟုတ်နေဟိုမှာဝဝကျွန်တော်ကတော့ HD လေး iPhone 30 Pro နဲ့လွှင့်တာဆိုတော့သာပါဒါကိုတင်ပါလို့ကိုပေါ့နားလည်မှုနဲ့လွှင့်တာပါနော်ဆဲတဲ့လူကလည်းဆဲပေါ့ဒီပါတော့မှပွဲစဉ်ကတော့မြိုင်ဆိုင်တင်ပါလေ။ကောင်မလေးလိုက်သူတို့ဆွဲ့အီးရတဲ့လွင့်နေတာဗျ။ 5-6 5မှ6မှ5မှ6မှဟုတ်ကဲ့ဒီပွဲတွေကပြောလို့မရသေးဘူး။အမတ်တွေကသိမခွာဘူးလေ။အားလုံးကအမားစောင့်နေတဲ့ပွဲတွေပါနော်။ရေရိုးထိုးဆိုတော့တူတူကိုကိုတော်တော်ပေါက်ဖို့ကသိတော့မလွယ်ပါဘူး။7-5คุณมากงามมากบริจิตาเนี่ยดูซาเมทัวร์จิตาเนี่ยตะมุดอดีชื่อมาจิดิดีจิโอ้เอซิชื่อมาชอมเอาเนี่ยว้าวกูลากูมันชู้ป่ะครับดีชู้ด้วยแล้วกูลากูเปี่ยวไปตลอดกันไหนน่ะมาอนาคตยังถองนะจนก้าวมาแล้วเบลีบมาคัดอ่ะเลยสอเลกูมาป่ะเลกูมาสวัสดีอ่ะแต่งเว้ยจิ้มมาพี่ล่ะครับโอซู ABCD ABCD เลโอซูป่ะเนาะจิ้มมาเลยไลค์อ่ะตัวกูอธีนี่กูปามาน้าเล่นมูนี่เนี่ยเปียวไปล้วนอ่ะไลค์อ่ะตะแกรอไม่ล้วนใครมาเนาะกูอธีนี่กูปาแล้วตัวมัดตันตะบอนี่อยู่นะไลค์ละกูมาเสร็จมาตัวเสร็จแล้วชื่อว่าเอาไว้ก่อนไทยโอ้ฮ่าๆๆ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 ๆ
ဟုတ်တယ်ဘလောက်ကောင်းတယ်ဗျာဘလောက်ကတော့ mission နဲ့မှတော့ shut တယ်လို့မရဘူးကောင်းတယ်ဗျာစမဆန်နမပါဟောတော့ကွာကျင်းနေနေရမရကြဘူးဘိုးလေးအဲ့လေးကြီးချတာတဲ့အဲ့လေးကြီးစနမစမဒါနဲ့မရတူဒီဘွဲတွေကတော့အမားတွေပဲစောက်ရတာပါနော်ရိုးရိုးထိုးတွေဆိုတော့ပါလေကုလားစတေးဆန်နေပါလားနောက်ဘွဲကဘသူတွေလဲနောက်ဘွဲကကိုကလားလေးတို့ပါကိုကထည့်ကိုကိုကလားလေးတို့နဲ့နော်ကိုဦးစမာတို့နဲ့ကြပါတယ်ဦးစမာတို့နဲ့ Hey no no hey no ကဲဒီပါဗျာပေါ့ပါတယ် no တင်ကြနှစ်ဖက်တုံးကတော့ပြင်းထန်နမကြီးတွေအပေါ်ပါတယ်နော်တော်တော်ပေါင်းတဲ့အသင်းတွေပါဟိုးဟောက်ကိုရပ်ပလက်ချန်ပါပါဟုတ်ကဲ့ဟောက်တို့ရပ်ပလက်နဲ့ကန်သွားတာဗျာရပ်ပလက်နဲ့ကန်ပါတောင်းပါကောင်းနေဗျာခရိုလုံးဖွာတပတ်လေဆွဲသွားတာနိုင်လင်းကိုအောက်ပိုင်းက6000နာနေလို့အောက်ပိုင်းမပါဘူးအောက်ပိုင်း6000နာနေတော့เนาะအောက်ပိုင်းတော့မပါဘူးဗျာရူးရူးထိုးပါဟုတ်ကဲ့ဘရော့မပါဘူးပါစားအောက်ခံဒီဘက်ဘသူတွေလဲဆိုတော့ဒီဘက်ကကိုလာကုံမောင်တူကိုဘက်အင်ကြီးအနေပေါင်းမီအနေနဲ့အထက်အောင်လေးပါနော်အထက်နဲ့အောင်လေးပါကံပြီးတောင်းနေပါဒါကြီးပြိုင်ပွဲကြီးပါနော်ပြိုင်ပွဲကိုတလားတတိကျင်းပါမှာပါပြိုင်ပွဲကြီးYeah.
်ပြက်နေတာပေါ့မှာ။